ܕܡܫܡܥܢܢ ܟܘ ܡܩܒܠܢܘܬܐ ܕܣܝ ܡܘܠܝ ܥܡ ܥܒܕ ܐܠܐܚܕ ܣܛܝܦܐ ܡܣܪܝܐ ܕܟܝܬܒܝ ܬܡܐ. ܘܒܠܚܕ ܗܘܐ ܠܗ 16 ܫܢ̈ܐ ܒܒܠܓܝܟܐ ܘܡܬܕܪܓ ܠܗ ܬܡܐ ܡܘ ܒܝܬ ܨܘܒܐ ܕܟܬܘܠܝܟܝ̈ܐ ܕܟܝܬܒ ܒܠܘܒܢ، ܡܘ ܦܪܥܐ ܕܠܫܢܐ ܫܝܡܝܐ ܒܝܘܩܪܐ ܦܪܝܫܐ ܕܥܠܘܠ ܠܫܢܐ ܣܘܪܝܝܐ. ܘܐܘ ܡܡܠܝܕܝ ܥܡܗ ܟܪܟ ܚܕܪ ܐܝ ܡܠܘܦܘܬܐ ܕܘ ܠܫܢܐ ܣܘܪܝܝܐ ܒܒܝܬ ܨܘܒܐ ܐܘܪܝܦܝܐ ܕܕܝܘܡܐ. ܘܥܠܘ ܫܘܐܠܐ ܕܐܝܕܪ ܒܪܘܟ ܫܬܘܐ ܒܘ ܙܒܢܐ ܕܡܫܪܐ ܠܘܟ ܒܘ ܒܝܬ ܨܘܒܐ ܕܩܘܪܐ ܕܐܘ ܠܫܢܐ ܝܕܘܟ ܣܝ ܡܠܦܢܐ ܢܘܟܪܝܐ ܕܝܠܦ ܐܘ ܠܫܢܐ ܥܠܘ ܕܪܒܐ ܕܡܕܪܫܬܐ، ܗܘܟܐ ܐܡܪ ܠܗ ܠܘ ܩܠܐ. ܟܝܬܘ ܩܛܪܢܐ ܟܡܗܝܡܢܘ دائمًا ܠܓܢ ܠܘ ܥܡܝܕܢ ܘܣܬܪܡܝܕܐ ܠܐ ܝܠܝܦܐ ܘܠܐ ܝܕܥܬܢܐ ܕܘ ܠܫܢܐ ܕܝܕܢ، ܟܘܚܙܢ غلبة، ܟܘܢ ܬܡܝܗܐ ܕܡܝܪܐ ܝܢܐ ܩܕ ܟܫܡܥܝ إنه ܟܝܬܘ ܡܠܦܢܐ ܕܘ ܠܫܢܐ ܣܘܪܝܝܐ ܒܣ ܟܡܫܓܠ ܠܫܢܐ ܣܘܪܝܝܐ. ܝܐ ܐ ܡܠܦܢܐ ܗܪܟܐ ܟܡܗܝܡܢܘ ܐܡ ܣܬܪܝܢܐ، ܣܬܪܡܝܕܐ ܡܢ ܐܬܪ̈ܘܬܐ ܕܪܟܐ ܕܘ ܡܥܪܒܐ ܘܬܪܘܝ ܕܘ ܪܝܦܝ ܘܒܕܘܟܘܬܐ ܐܚܪܢܐ ܕܒܪܝܬܐ. ܝܐ ܟܡܝܕܝ ܠܫܢܐ ܟܘܕ ܠܫܢܐ ܐܟܕܝܡܝܐ. ܘܟܕܥܝ ܠܗ ܣܬܪܡܝܕܐ ܒܩܪܝܬܐ، ܒܣ ܡܡܠܠܗ ܠܐ ܟܡܫܓܠܝ ܠܗ. ܘܟܕܥܝ ܠܗ ܣܬܐ ܒܨܚܘܚܐ ܕܝܕܗ ܥܬܝܩܐ. ܘܝܠܝܦܐ ܝܢܐ ܘܟܕܥܝ ܐܘ ܠܫܢܐ غلبة، غلبة ܥܡܘܩܐ. ܐܝ ܪܘܚܐ ܕܘ ܠܫܢܐ، ܒܠܟܐ ܐܝ ܪܘܚܐ ܕܝܕܗ ܠܐ غلبة، ܒܣ ܐܘ mechanism ܕܘ ܠܫܢܐ غلبة، غلبة ܟܕܥܝ ܠܗ. ܝܐ ܠܐܬܢܐ ܚܬܘܬܢܐ ܢܝܢܐ ܩܕ ܕܘܬܢ ܐܕܝܘܡ ܡܝܕܝ ܡܐܡܪܐ ܠܡܪܝ ܝܥܩܘܒ ܕܪܗܝ ܘܠܐ ܡܪܝ ܐܦܪܝܡ، ܡܪܝ ܝܥܩܘܒ ܕܣܪܘܓ، ܢܩܠܝܐ ܟܠ ܙܒܢܐ دائمًا ܣܝܡܘܬܐ ܬܘܐ ܓܒܝܗ ܕܩܕܪܝ ܡܣܬܟܠܝ ܐܘ ܣܘܟܠܐ ܬܪܘܝ ܕܐ ܡܐܡܪܐ. ܘطبعًا ܟܝܬܘ ܩܛܪ̈ܐ ܐܚܪ̈ܢܐ ܣܬܐ ܒܩܡܝܬܐ، ܟܚܙܢ ܡܣܟܢܐ ܕܪܒܐ ܟܫܓܠܝ ܢܩܠܘܬܐ، ܡܩܕܝ ܒܫܘܥܐ، ܘܕܩܕܪܝ ܡܙܘܥܝ ܐܘ ܡܐܡܪܐ. ܝܐ، ܒܣ إنه ܕܡܝܢܐ إنه ܟܕܥܝ ܐܘ ܠܫܢܐ، ܘܟܕܥܝ ܐܘ ܠܫܢܐ غلبة، غلبة ܛܒ. ܘܗܢܐ ܝܠܝܦܝ ܠܗ ܒܒܝܬ ܨܘܒܐ ܐܘ ܠܫܢܐ. ܒܒܝܬ ܨܘܒܐ، ܝܐ، ܟܦܝܫܐ ܢܩܐ حسب ܕܕܘܠܬ، مثلًا، ܝܢ ܩܕ ܡܫܓܠܢ ܗܪܟܐ ܥܠ ܒܠܓܝܟܐ، ܒܠܓܝܟܐ ܟܝܬܘ ܒܐ ܡܫܠܡܢܘܬܐ tradition غلبة، غلبة ܥܬܝܩܐ، ܠܓܢ ܠܐ ܗܘ ܓܘ ܕܘ ܠܫܢܐ ܣܘܪܝܝܐ، ܟܘܕ ܟܕܥܝ ܢܐ، ܘܠܫܢܐ ܣܘܪܝܝܐ، ܘܥܒܪܝܐ، ܘܝܘܢܝܐ، ܗܢܐ ܐ ܬܠܬܐ ܠܫܢ̈ܐ، ܕܡܝܢܐ ܕܘ ܠܫܢܐ ܟܬܒܐ ܩܕܝܫܐ، ܘܗܪܟܐ ܒܠܓܝܟܐ ܒܠܘܒܢ، ܒܝܬ ܨܘܒܐ غلبة، غلبة ܥܬܝܩܐ ܝܘ، ܡܫܣܐ ܡܐ ܡܘ ܕܪܐ 14 15، دائمًا ܟܬܒܐ ܟܘܪܣܝܐ ܠܘ ܠܫܢܐ، ܠܠܫܢ̈ܐ ܬܪܘܝ ܕܘ ܟܬܒܐ ܩܕܝܫܐ ܘܠܫܢܐ ܣܘܪܝܝܐ. ܡܢ ܗܘܐ ܐܝ ܥܠܬܐ ܕܟܬܝܘ ܐܘ ܟܘܪܣܝܐ ܗܪܟܐ ܒܘ ܒܝܬ ܨܘܒܐ ܕܘ ܠܫܢܐ ܣܘܪܝܝܐ ܗܘܟܐ ܥܬܝܩܐ؟ ܝܐ ܟܡܗܝܡܢܘ ܐܘ ܡܢܕܝ ܕܟܬܒܐ ܣܬܪܡܝܕܐ ܐܢܝ ܣܘܪ̈ܐ ܕܘ ܕܟܬܒܐ ܢܐ ܒܘ ܙܒܢܐ ܗܘ، ܐܢܝ ܣܘܪ̈ܐ ܣܬܪܡܝܕܐ ܕܝܦܠܘܡܛܝܟܝ̈ܐ ܕܟܬܒܐ ما بين الحكومة ܕܦܪܢܣܐ، ܘܕܡܝܢܐ ܘܟܠ ܡܢܕܝ ܕܟܬܝܘ ܦܪܢܫܘܝܐ ܕܟܬܒܐ ܒܠܓܝܟܐ ܦܪܟܝܐ ܡܢܗ، ܕܟܬܒܐ ܣܘܪ̈ܐ غلبة ܥܡ ܐܘ ܡܕܢܚܐ. ܗܢܐ ܢܐ ܕܬܪܠܗ إنه ܬܘܐ tradition ܗܪܟܐ ܘܙܘܝܕܐ ܣܬܐ، ܛܥܝܢܐ إنه ܒܘ ܕܘܪܢܐ ܘܕܘܪܐ ܕܡܫܓܠܢ ܥܠ ܐܢ 14 ܕ15، ܟܬܠܢ ܗܘܐ ܕܝܪ̈ܝܐ ܡܪ̈ܘܢܝܐ ܕܗܘܪܓܝ ܗܘܐ ܒܪܘܡܐ، ܘܡܠܦܝ ܗܘܐ ܒܪܘܡܐ ܐܘ ܠܫܢܐ ܣܘܪܝܝܐ، ܟܬܘ غلبة ܡܐ ܡܠܦܢ̈ܐ ܥܬܝܩ̈ܐ ܒܠܓܝܟܝ̈ܐ ܕܟܬܘ ܢܐ ܬܠܡܝ̈ܕܐ ܣܐ ܐܒܗ̈ܬܐ ܡܪ̈ܘܢܝܐ ܕܟܬܘ ܢܐ ܫܟܝܚ̈ܐ ܒܪܘܡܐ. ܗܝܡܢܘ tradition ܡܫܪܐ ܠܗ ܒܘ ܙܒܢܐ ܗܘ. ܘܟܝܬܘ ܟܚܕܡܠܝ ܣܬܐ ܐܘ ܓܒܐ ܕܐܢܝ ܣܘܪ̈ܐ دبلوماسية، ܕܝܦܠܘܡܛܝܟܝ̈ܐ ܕܟܬܘ ܢܐ ܫܟܝܚ̈ܐ ما بين ܕܪܟܐ ܘܡܢܕܝ ܕܟܬܝܘ ܕܡܝܢܐ ܢܐ ܦܪܢܣܐ ܒܠܓܝܟܐ ܘܡܕܢܚܐ ܡܨܥܝܐ ܓܒܝܢܐ. ܒܡܢ ܥܝܢܐ ܟܚܝܪܝ ܗܘܘ ܐܝܒܘܟ ܐܡ ܡܠܦܢ̈ܐ ܝܢܐ ܩܕ ܕܥܝ ܗܘܘ إنه ܕܟܬ ܕܚܡܡ ܡܘܪܐ ܕܘ ܠܫܢܐ؟ ܒܩܡܘܕܝ ܟܬܘܐ ܩܛܪܐ غلبة، يعني، ܡܢܕܝ ܕܫܡܥܢܐ إنه طبعًا ܝܠܘܦܐ ܟܚܕܡܠܝ ܒܩܠܝܠܐ ܩܝܬܐ ܘܝܢܐ، ܚܫܢܐ ܪܘܚܝ ܝܕܥܢܐ ܐܘ ܠܫܢܐ ܣܘܪܝܝܐ، ܘܐܬܝܢܐ ܚܙܠܝ إنه ܟܝܬܘ ܐܘ ܠܫܢܐ ܣܘܪܝܝܐ ܣܬܐ ܟܡܠܦܝ ܠܗ، ܘطبعًا ܗܪܟܐ ܟܬܘܐ ܣܬܐ ܩܛܪ̈ܐ ܐܚܪ̈ܢܐ ܣܬܐ، ܥܠܝ ܬܪܒܝܬܐ ܘܥܠܝ ܝܕܥܬܐ ܕܡܕܝܢܐ، ܐܚܢܢ ܒܡܕܪܫܬܐ ܕܝܕܢ، ܠܫܢܐ ܣܘܪܝܝܐ، ܐܪܡܝܐ، ܐܣܒܬܢܝ. ܝܐ ܐܬܝ ܡܢ ܩܡܝܬܐ، ܡܢܕܝ ܨܦܬܐ ܩܡܝܬܐ ܕܚܙܠܝ إنه ܟܝܬܘ ܗܪܓܐ ܕܘ ܠܫܢܐ ܣܘܪܝܝܐ، ܟܝܬܘ ܗܪܓܐ ܕܘ ܠܫܢܐ ܐܪܡܝܐ. يعني ܦܝܫܢܐ ܬܡܝܗܐ إنه ܐܝ ܕܪܒܐ ܟܣܝܡܝ ܡܕܢܐ. ܘحتى ܗܪܟܐ ܣܬܐ ܩܐ ܥܕܢܐ ܕܡܢܐ ܓܕܫܐ ܗܘܝ ܥܡܝ غلبة ܒܣܝܡܐ. ܝܥܡܠܝ ܐܠܝ إنه ܐܢܐ ܟܘܕܥܢܐ ܣܘܪܝܝܐ، ܘܩܪܐ ܠܝ ܐܠܝ direct، يعني ܬܪܝܨܐܝܬ ܐܘ ܡܢܕܝ ܕܟܬܘܐ ܗܘܐ ܠܝ ܨܚܘܚܐ ܒܘ ܣܘܪܝܝܐ ܩܪܐ ܠܝ. ܒܣ ܡܠܝ ܡܢܐ ܟܘܒܥܢܐ ܕܡܢܐ ܟܘ ܡܢܕܝ. ܝܐ ܐܢܐ ܠܫܢܐ ܐܪܡܝܐ ܒܚܝܐ ܠܣܡ ܠܝ، ܒܣ ܟܘܕܥܢܐ، يعني، ܐܘ ܣܘܪܝܝܐ، ܐܘ ܐܪܡܝܐ، ܘܐ ܫܡܘ ܗܢܝ ܟܠܗ ܕܘ ܠܫܢܢܐ ܕܝܕܢ ܡܬܚܬܝ ܗܘܐ ܐܠܗ ܠܫܢܐ ܚܝܐ، يعني. ܒܣ ܟܠ ܚܕܐ، ܒܠܟܐ ܟܠ ܫܡܘܗܐ ܟܬܠܗ ܐܘ ܡܫܩܠܐ ܕܝܕܗ مكتب ܙܒܢܝܐ، يعني. ܡܝܠܐ ܠܐ ܠܘ ܡܢܕܝ ܕܟܡܬ ܠܗ ܠܐ ܬܝܘ ܬܪܝܨܐ ܘܗܢܝ ܠܫܢܐ ܬܪܝ ܡܫܚܠܦܐ ܝܢܐ ܠܚܕܕܐ. ܡܠܝ ܡܢܐ ܒܠܟܐ ܟܬܒܬܐ ܝܘ ܡܫܚܠܦܬܐ، يعني. يعني ܡܢܕܝ ܕܟܘܕܥܢܐ إنه ܟܝܬܘ غلبة ܨܚܘܚܐ ܡܢ ܟܬܒܐ ܩܕܝܫܐ، يعني ܕܝܬܝܩܐ ܥܬܝܩܬܐ ܟܬܝܒܐ ܝܢܐ ܒܘ ܒܢܬܘܬܐ ܥܒܪܝܬܐ، يعني. ܒܣ ܐܘ ܠܫܢܐ، ܢܥܝܢܝ ܠܫܢܐ. ܡܝܠܐ. ܘܡܢܝ ܢܩܠܝܐ ܩܕܪܝܢܐ ܣܝܡܝܢܐ ܬܢܘܝܐ ܥܡ ܚܕܕܐ ܫܪܛ. ܗܘܠܝ text ܨܚܘܚܐ ܡܘ ܠܫܢܐ ܕܟܡܘܬܐ ܥܠ ܐܪܡܝܐ ܟܚܙܢܐ. ܩܐ ܥܕܢܐ ܩܪܢ ܩܐ ܥܕܢܐ. ܡܝܘܟܐ ܩܡ ܡܛܠܐ ܠܝ ܡܛܠܐ ܠܝ ܨܚܘܚܘ، ܨܚܘܚܢܘ ܟܬܝܒܐ طبعا ܒܢܬܘܬܐ ܐܪܡܘܝܐ، ܒܢܬܘܬܐ ܥܒܪܝܘܬܐ، ܐܘܕܥܢܢܐ ܗܘܐ ܠܐܢܘ ܕܪܫ ܠܝ ܗܘܐ ܕܝ ܣܫܬܘ ܣܡܝ ܗܘܐ ܗܘܓܘܝܐ ܫܝܡܘܝܐ ܒܒܝܬ ܨܘܒܐ ܒܚܠܒ. ܗܘܐ ܠܝ ܩܪܐ ܠܝ، ܐܡܝ قدرات ܡܬܪܓܡܬ ܠܢ ܝܘܣܬܝ ܡܬܪܓܡ ܠܝ. ܦܐܫ ܬܡܝܐ ܐܡܝ ܐܝ ܕܪܒܐ ܐܘܟ ܐܡܪܢ ܟܘܕܥܢܘ، ܐܢ ܐܘ ܟܘܕܥܢܘ، ܟܘܕܥܢܘ ܠܗ ܠܫܢܐ ܕܝܕܢ ܟܘܕܥܢܘ ܠܗ. ܘܟܘܕܥܢܘ ܠܗ ܒܡܫܩܠܐ ܕܝܕܗ ܟܠܗ ܝܥܢܝ. ܦܐ ܐܝ ܡܣܠܬܐ ܕܡܝܬܚܐ ܕܫܡܘܗ̈ܐ غلبة ܗܢܐ ܝܘ. ܐܡܪܢ ܠܐ ܟܘܕܥܢܝ ܒܠܟܐ ܕܒܘܬ ܠܝ ܨܚܘܚܘ ܐܘܓܪܝܬܝܟܘܝܘ، ܐܘ ܐܟܕܘܝܘ ܒܒܠܘܝܘ ܕܠܐ ܩܘܕܢܐ ܩܘܪܝܢܐ ܠܗ ܒܝ ܦܫܝܩܘܬܬܐ، لأنه ܥܠܘܨܐ ܨܢܘܝܐ ܠܬܢܐ ܝܠܝܦܘ. ܒܣ ܐܬܝܢ ܠܗ ܗܪܟܐ ܕܝܘܠܦܢܐ ܥܠܘܨܐ ܨܢܘܝܘ. ܒܣ ܒܠܟܐ حتى ܩܪܝܬܐ ܕܝ ܣܬ ܩܪܬ ܩܘܪܝܢܐ ܘܨܚܘܚܘ ܐܟܕܘܝܘ ܐܘ ܒܒܠܘܝܘ ܐܘ ܐܬܘܪܘܝܐ ܥܬܝܩܘ، ܗܘ ܣܬ ܩܘܕܢܐ ܩܘܪܝܢܐ ܠܗ ܒܝ ܦܫܝܩܘܬܐ، ܘܩܘܕܢܐ ܕܒܝܢܐ ܠܗ ܬܪܓܘܡܐ ܣܬܐ. ܝܐ ܦܐܫ ܝܢܐ ܗܘܟܐ ܒܣ. ܒܘ ܪܥܝܘܢ ܐܝܕܘܟ ܐܢ ܫܡܘܢ̈ܐ ܡܫܚܠܦ̈ܐ ܕܟܘ ܒܝ ܠܫܢ ܕܘ ܠܫܘܢܐ ܐܝܕܢ، ܡܝܕܐ ܒܝܕܥܬܘ ܝܘ ܘܠܐ ܗܢܐ ܟܡܚܬܝ ܐܢ ܫܡܘܢܢ̈ܐ ܠܫܢ ܕܡܦܫܛܝ ܥܠ ܪܘܚܝܐ ܙܬܪ؟ ܝܐ ܟܡܗܝܡܢܘ ܐܝ ܨܒܘܬܬܐ ܕܫܡܘܗ̈ܐ، ܠܐ ܒܣ ܐܘ ܫܡܘܗܐ ܕܘ ܠܫܢܐ ܣܬܐ، حتى ܐܘ ܫܡܘܗܐ ܕܘ ܥܡܐ ܣܬܐ. ܡܗܝܡܢܘ ܒܝ ܩܡܝܬܐ، ܟܬܠܐ، ܝܥܢܝ ܐܘ ܐܝ ܥܠܬܐ ܪܫܝܬܐ، ܗܢܐ ܐܘ ܫܒܝܠܐ ܕܝܬܐ ܐܟܕܝܡܝܟܘܝܐ ܕܐ ܝܕܥܬܢ̈ܐ ܬܪܟܐ ܡܣܬܪܝܢ̈ܐ ܐܘ ܐܣܝܪܝܘܠܘܓ ܕܟܬܢܐ ܫܟܝܚܐ ܗܪܟܐ ܒܘܪܝܕܝ، ܡܕܐ ܐܝ ܨܒܘܬܬܐ ܟܠܗ حتى ܕܩܘܕܪܝ ܡܦܫܩܝ ܐܘ ܫܒܝܠܐ ܕܘ ܒܘܚܪܐ ܝܘܠܦܢܘܝܐ ܐܟܕܝܡܝܘܝܐ ܕܝܬܐ. ܝܐ ܟܠ ܡܐ ܕܚܘܙܢ ܗܘܐ ܕܡܝܢܐ ܡܕܝܢܬܐ ܚܪܒܘܬܐ، ܝܐ ܕܝܪܟ ܡܕܝܐ ܗܘܐ ܐܝ ܡܕܝܢܬܐ، ܡܚܬܝ ܠܗ ܗܘܐ ܡܢ ܫܡܐ، ܣܡܝ ܠܗ ܗܘܐ ܡܕܝܢܬܐ، ܣܕܝܪܘܬܐ ܐܠܗ، classification ܐܠܗ، تصنيف، ܠܕܘܟܬܬܐ ܦܐ ܕܝܪܟ ܢܩܠܐ ܫܡܐ ܕܘ ܥܡܐ ܒܠܗ، مثلا ܕܒܝܢܐ ܡܬܠܐ، ܡܬܠܐ غلبة ܚܕܬܐ، ܝܥܢܝ ܥܠ ܐܒܠܐ، ܕܚܙܝܐ ܠܗ ܩܪܘܒܬܐ ܠܚܠܒ، ܒܘܬ ܐܝ ܡܢ ܕܚܠܒ ܡܕܐ 62 ܟܝܠܘܡܬܪ. ܝܐ ܒܣ ܡܐ ܕܚܙܝܐ ܠܗ ܢܩܠܐ ܕܝܪܟ ܡܪܗ، ܐܡܝ ܐܘ ܥܡܐ ܐܒܠܘܝܐ، ܘܠܫܢܐ ܐܒܠܘܝܐ، ܟܠ ܡܕܐ ܐܒܠܘܝܐ، ܟܡܗܝܡܢܘ ܐܝ ܥܠܬܐ ܩܡܝܬܐ ܠܓܢܝܗ، ܗܝ ܥܠܬܐ ܕclassification ܝܘܠܦܢܝܬܐ ܝܘ. ܝܥܢܝ تصنيف علمي ܝܘ. ܒܣ ܗܢܐ ܠܐ ܟܛܘܪܐ ܠܝ ܡܫܓܢܐ ܥܠ ܥܠܬܐ ܬܪܝܢܝܬܐ ܣܬ ܟܡܗܝܡܢܘ ܕܟܬܝ ܫܟܘܚܬܐ ܣܬܐ، ܟܝܬܘ غلبة ܥܠܘܬܐ، ܐܘ غلبة ܪܢܝܐ، ܐܘ غلبة ܣܒܘܬܐ، ܕغلبة ܝܕܥܬܢ̈ܐ ܡܬܚܫܚܐ ܝܦܐ ܒܝܕܥܬܐ، ܐܕܝܥܬ ܕܦܠܓܝ ܐܝ ܕܘܟܬܬܐ ܕܘ ܥܡܐ. ܘܗܢܐ ܙܬܪ ܡܕܐ ܩܘܕܢܐ ܕܡܢܐ ܠܗ ܒܝ ܚܪܝܬܐ ܕܘ ܕܪܐ ܕܐ 19ܝܐ ܘܒܘ ܫܘܪܝܐ ܕܘ ܕܐ 20. ܝܥܢܝ ܒܥܝ ܗܘܐ ܟܬܒܝ ܐܘ مكتب ܙܒܢܐ ܕܘ ܡܕܢܚܐ ܕܝ ܦܢܝܬܐ ܟܕ ܟܒܥܝ ܗܢܐ ܝܥܢܝ. ܘܟܡܗܝܡܢܘ ܗܠ ܐܕܝܘܡ ܣܬܐ ܟܠ ܐܝ ܝܕܥܬܢ̈ܐ ܘܐ ܡܬܗܘܢܢ̈ܐ ܕܟܝܬ ܒܝܢ ܕܘ ܥܡܐ ܕܢ يمكن ܕܥܡܐ ܚܪ̈ܢܐ ܣܬܐ ܕܘ ܡܕܢܚܐ، ܟܠ ܐܕܝܘܡ ܩܘܕܢܐ ܕܡܢܐ ܠܗ ܟܠ ܥܝܙܐ ܒܠܟܐ ܚܒܪܐ ܬܘܝܐ ܩܫܘ ܣܬܐ، ܟܠ ܡܚܝܐ ܡܫܝܓܘ ܝܘ، ܡܐ ܟܬܒܝܘܬܐ ܕܟܬܝܒܝ ܒܘ ܙܒܢܐ ܘܡܘܟܐ ܐܝ ܡܬܒܝܬܢܝܘܬܐ ܐܘܡܬܢܝܬܐ ܕغلبة ܡܥ ܥܡܐ ܕܓܒܝܢܐ إن كان ܠܬ ܫܟܘܚܬܐ ܐܘ ܠܝܬ ܥܝܪܘܬܐ ܐܘܡܬܢܝܬܐ ܐܘ ܠܝܬ ܪܚܫܐ ܐܘܡܬܢܝܐ ܒܝ ܡܬܒܝܬܢܝܘܬܐ ܠܝܪܬܘܬܐ ܥܬܝܩܬܐ ܕܝ ܕܘܟܬܬܐ ܐܘ ܣܒܒ ܕܝܕܐ ܝܘ إنه ܐ ܡܒܘܥܐ ܕܟܡܩܪܘܝܐ ܐܕܝܘܡ ܗܫ ܡܒܘܥܐ ܕܟܬܢܐ ܟܬܝܒܐ ܒܫ ܡܕܝ ܝܕܥܬܢ̈ܐ. ܦܡܘܟܐ ܟܡܗܝܡܢܘ ܡܕܐ ܕܟܬܝܘ ܪܫܝܐ ܠܥܝܪܘܬܐ ܕܘ ܥܡܐ ܕܢ ܐܕܝܘܡ ܘܠܚܙܝܬܐ ܝܘܠܦܢܝܬܐ ܕܝ ܐܘܡܬܢܝܘܬܐ ܕܢ، ܟܠܘܙܡ ܫܪܝܐ ܒܝ ܟܬܒܬܐ ܕܘ مكتب ܙܒܢܐ ܕܝܕܢ ܡܚܬܐ ܒܝܕܘܬܢܐ. ܘܐܚܡܕ ܡܝܕܝܢܐ ܣܘܚܬܐ ܠܫܢ ܕܝܟܬܒܬܐ. ܝܐ. ܠܘ ܕܪܝܢܐ ܠܘ ܫܘܐܠܐ ܕܘ ܠܫܢܐ، ܠܝܢܐ ܙܒܢܐ ܡܙ ܙܒܢܐ ܕܝ ܣܦܪܝܘܬܐ ܕܢ ܐܘ ܕܝ ܡܪܕܘܬܐ ܕܢ، ܟܘ ܒܝ ܝܨܝܦܘܬܐ ܙܬܪ ܡܝ ܚܪܝܬܐ؟ ܟܚܝܨܝ ܥܠ ܙܒܢܐ ܡܙ ܙܒܢܐ ܙܬ ܡܘ ܙܒܢܐ ܚܪܢܐ؟ ܝܐ. ܟܡܗܝܡܢܘ ܠܐ ܒܣ ܠܓܢ ܠܐ، ܝܥܢܝ ܐܝ ܡܬ ܡܕܢܚܢܘܬܐ orientalism ܟܠܗ، ܝܥܢܝ دائما ܐܝ ܪܟܬܐ ܐܘ ܡܕܐ ܕܟܒܥܝ ܣܝܡܝ ܠܗ ܡ ܝܕܥܬܢ̈ܐ ܗܪܟܐ ܗܝ ܕܟܠ ܡܕܐ ܕܟܬܝܘ ܥܬܝܩܐ. ܝܥܢܝ ܟܠ ܡܕܐ ܕܣܘܠܩܬ ܐܒܗ ܒܘ ܙܒܢܐ ܬܘܝܐ ܥܬܝܩܐ ܙܬܪ ܟܘܝܐ. ܝܥܢܝ ܩܕ ܡܕܢܐ ܡܬܠܐ مثلا ܐܚܢܐ ܝܠܗ ܙܬܪ ܟܬܒܝܘܬܐ ܘܙܬܪ ܕܪܫܐ ܘܒܘܚܢܐ ܬܘܝ ܥܠ ܝܪܬܘܬܐ ܕܘ ܥܡܐ ܕܢ، ܡܗܝܡܢ ܒܘ ܡܫܩܠܐ ܡܫܝܚܝܐ، ܗܘܝ ܙܬܪ ܡܕܐ ܥܠ ܢܒܘܬܐ ܩܡܘܝܐ ܕܝܕܢ. ܝܥܢܝ ܡܕܢܐ ܡܪܝ ܐܦܪܝܡ، ܡܪܝ ܝܥܩܘܒ ܕܪܗܝ ܘܡܪܝ ܝܥܩܘܒ ܕܣܪܘܓ. ܡܩܕ ܕܘܬܝܢܐ ܒܘ ܙܒܢܐ، ܬܠܩܝܢܐ ܒܘ ܙܒܢܐ ܕܘܬܝܢܐ ܠܐ ܕܪ̈ܐ ܚܪ̈ܢܐ، ܚܪ̈ܘܝܐ ܝܥܢܝ، ܠܝܬܘ غلبة ܝܨܝܦܘܬܐ. ܒܣ ܐ ܕܪܐ ܕܗܒܢܘܝܐ ܕܝܕܢ، ܐܝܙܐ ܕܡܝܢܐ مثلا ܡܘ ܕܪܐ 50ܝܐ، 60ܝܐ، ܗܠ ܐܘ ܕܪܐ 90ܝܐ، ܕܟܬܝܐ ܕܪܐ ܕܗܒܢܘܝܐ ܕܝ ܡܪܕܘܬܐ، ܕܝ ܣܦܪܝܘܬܐ ܣܘܪܝܝܬܐ، ܟܡܗܝܡܢܘ ܐܘ ܕܪܢ ܕܪܫܐ غلبة ܝܥܢܝ. ܒܣ ܐܘ ܡܕܐ ܕܪܫܐ ܣܬܝܦܬܐ ܡܘܟܐ ܟܡܥܢܐ ܕܡܢܐ ܠܐ ܚܒܪ̈ܢܐ ܫܡܘܥ̈ܐ ܕܟܫܡܥܝ ܐܘ ܩܘܠܐ، ܝܥܢܝ ܟܝܬܘ غلبة ܕܝ ܡܦܠܚܢܐ ܟܠܘܙܡ ܡܝܣܡ، حتى ܠܘ ܡܕܐ ܕܗܢܐ ܚܬܡܐ ܣܬܐ. لأنه ܐ ܟܬܒܝܐ ܕܝܕܢ ܟܠܗ ܐ ܣܪܝܛܘܬܐ، ܐ مخطوطات ܕܝܕܢ ܕܣܝܡܝ، ܣܝܡܝ ܟܠܗ ܥܬܝܩܝ. ܘܒܘ ܙܒܢܐ ܝܢܐ ܩܕ ܐ ܝܕܥܬܢ̈ܐ ܣܡܐ ܐܘ ܚܬܡܐ ܕܟܬܒܢܝ ܘédition critique ܐܠܝܗ، ܠܬܐ ܗܘܐ ܐ ܣܪܝܛܘܬܐ ܕܐܕܝܘܡ ܟܝܬܘ. ܕܩܘܕܪܝܢܐ ܡܙܕܝܢܢܐ، حتى ܕܩܘܕܪܝܢܐ ܣܝܡܝܢܐ ܕܪܘܫܐ ܓܠܒܐ ܛܒܐ. ܝܥܢܝ ܐܕܝܘܡ ܡܟܝܬܘ، ܚܙܝܬܘ ܟܠܙܡ ܡܝܣܡ ܚܬܘܡܐ ܚܕܬܐ، حتى ܠܝܪܬܘܬܐ ܕܝܕܢ ܐܘ ܡܕܐ ܕܚܬܡܐ ܐܝܐ ܕܚܬܘܢܐ ܒܘ ܙܒܢܐ ܟܬܐ. ܐܕܝܘܡ ܟܠܙܡ ܢܘܢ. ܐܘ ܡܕܐ ܕܟܐܡܪܢܘ ܠܗ ܠܐ ܒܣ ܠܣܪܝܛܘܬܐ ܘܠܝܪܬܘܬܐ ܡܪܕܘܬܐ ܕܝܕܢ ܡܫܝܚܝܬܐ، حتى ܕܟܬܝܘ ܡܩܡ ܡܫܝܚܘܣܬܐ ܟܠܙܡ ܐܕܝܘܡ ܐ bas-relief ܕܝܕܢ، ܐ ܬܒܠܬܬ، ܐ ܟܬܝܒܘܬܐ، ܐ ܠܘܚܝܘܬܐ ܕܟܬܠܢ ܕܘ ܡܟܬܒ ܙܒܢܐ ܥܬܝܩܘܣܬܐ، ܟܠܙܡ ܡܩܪܘܝܐ ܡܐ ܚܕܬܐ. لأنه ܗܬܣܬܐ ܟܘܒܥܢܐ ܒܠܟܐ ܡܪܚ ܠܝ ܐܘ ܡܡܠܠܐ ܕܝܕܝ ܥܠ ܨܒܘܬܬܐ، ܒܣ ܡܘ ܡܕܐ ܕܟܚܘܙܢܘ ܠܗ ܐܢ ܟܝܬܘ ܦܠܚܘܢܐ ܓܠܒܐ ܟܠܙܡ ܡܝܣܡ، ܝܥܢܝ ܟܠܙܡ ܡܕܐ ܚܕ ܕܘܕܥܠܗ ܘܕܥܝܢܢܐ، إنه ܐ ܠܘܚܝܘܬܐ ܕܝܕܢ ܥܬܝܩܐ، ܐܘ ܝܘܡܐ ܕܩܪܢ ܘܗܘܢ ܡܟܡܝܢܐ ܦܟܠܢ ܐ ܪܡܙܐ ܕܝܕܗ، ܙܬܪ ܡܕܐ ܣܡܠܢ ܡܢ ܫܡܐ اعتماد ܥܠ ܐܘ ܠܫܢܐ ܥܒܪܝܐ ܒܣ. ܘܟܘܬ ܟܕܥܝܢܣܬܐ إنه ܒܝܢ ܠܐ ܠܫܢ̈ܐ ܫܝܡܘܝܐ ܟܝܬܘ ܬܠܬܐ ܠܫܢ̈ܐ ܚܝ̈ܐ، ܝܥܢܝ ܟܝܬܘ ܠܫܢܐ ܕܝܕܢ ܘܥܪܒܝܐ ܘܥܒܪܝܐ. ܐܕܝܘܡ ܟܠܙܡ ܐܩ ܐ ܠܘܚܝܘܬܢܝ ܟܠܗ ܡܩܪܘܝܐ ܒܚܙܝܬܐ ܚܕܬܐ ܕܟܬܝܘ ܥܠ ركن ܕܬܠܬܐ ܠܫܢ̈ܐ ܗܫ ܕܟܬܢܐ ܡܠܝܠܐ ܒܝܢ ܕܘ ܥܡܐ. ܫܡܥܝܬܘ ܠܥܒܕ ܐܠܐܚܕ ܣܛܝܦܘ ܡܣܪܝܘ ܕܟܝܬܒܝ ܒܒܠܓܝܟܐ.